ཆོས་གྲོགས་ལྷན་རྒྱས་ཚང་མ་ལ་ཕི་ཏོག་བདེ་ལེགས་ཞུ་ཅེས་དང་མཉམ་དུ་དེ་རིང་གི་སློབ་ཚན་ཁག་གཉིས་པ་དེ་ནི་སྤྱོད་འཇུག་གི་ཤོ་ལོ་ཀ་68པ་དང་69པ་ཞུས་པ་ཡིན་ན། དང་པོ་68པ་བོ་ཕྱག་དཔེ་ནས་གཟིགས་སང་། བདག་ནི་སྡིག་པ་མ་བྱང་བར། སྔོན་དུ་གོམས་པར་གྱུར་དུ་མཆི། ཇི་ལྟར་འདི་ལས་ངེས་ཐར་པའི། མྱུར་བའི་ཚུལ་གྱིས་བསྐྱབ་ཏུ་གསོལ། ཟེར་ཏེ་ནི་བསམ་བློ་བཏང་པ་ཡིན་ན་སེམས་མི་ནང་ལོགས་ཙེ་བིག་ཅིག་དེ་ནི་འཇིགས་ཤ་ཞིག་ཙོགས་ཤིག་ཧ་ལ། བདེན་པའི་རང་དེ་ནི་བསམ་བློ་བཏང་པ་ཡིན་ན་ཏན་ཏན་དེ་ནི་ང་དང་འཇིགས་ཤ་ཅན་ཅིག་ཡིན་ནོག། ཅི་གསུང་ང་མཛད་དེ་ནོག་ཞུ་བ་མཉམ་པོ། དེ་ནི་ང་དང་ངི་སྙིང་པོ་སྟོབས་བཞིའི་སྒོ་ནས་སྡིག་པ་བཤགས་ཅེས་སི་ནང་ནས། དེ་ནི་དག་ས་ང་དང་ཅི་ཟེར་ཞོག། རྣམ་པར་སུན་འབྱིན་པའི་སྟོབས། དེ་ནི་རྣམ་པར་སུན་འབྱིན་པའི་སྟོབས་ལས་སྡིག་པ་ཅི་དང་བཤགས་ཅེས་པོ་ཞུས། དེ་ནི་ང་དང་ཡོན་ཏན་གྱི་ཞིང་དཀོན་མཆོག་གསུམ་དང་ཕན་ཐོགས་པའི་ཞིང་ཕ་མ་ལ་དེ་ནི་ང་དང་མ་གུས་པ་ཅོ་ཅེས་སི་དེ་ནི་དོན་ཡང་དེ་ནི་ཉོན་མོངས་དྲག་པོ་དང་དེ་ནི་རྒྱུན་མ་ཆད་པ་དེ་ཟུག་གི་དེ་ནི་ལུས་དང་ངག་ཡིད་ཀྱི་དེ་ནི་གནོད་པ་ཅོ་མཁན་ཚང་མ་དེ་ནི་ད་ང་དང་བཤགས་སྡོམ་ཅོས་སི་སྟིང་པོ་ནི། དེ་ནི་ང་དང་ཅི་ནོག་ཞུ་མཉམ་པོ་དེ་ནི་སྡིག་པ་མ་བཤགས་ག་དེ་ནི་ད་ཤི་སོང་པ་ཡིན་ན་ནི་དེ་ནི་བདེན་པའི་རང་ད་ང་དང་མ་དེ་ནི་འཁོར་བའི་ནང་སྡུག་བསྔལ་དྲག་པོ་མྱོང་དགོས་ཤ་ནོག་བསམ་པའི་བསམ་པ་དེ་ནི་སྙིང་ང་ཅིག་གསལ་བ་ཡིན་ན་བདེན་པའི་རང་དེ་ནི་སྙིང་ང་སྙིང་ཟུག་ཡོང་ཅེས་ཅན་ཅིག་ནོག་པ། ཏོ་སོང་པ་ཟེར་ནི་དེ་ནི་དེ་འགྱོད་པ་བོ་ཁྱེར་རེ་དེ་ནི་ཡང་མིན་ན་དུག་ཆེན་ཁོང་དུ་སོང་པ་ཡིན་ན་ད་ཤི་ཆ་མེད་ནི་མེད་ཀྱག་བསམ་ནས་འཇིགས་སྣང་ཙོགས་ལ། ད་འི་སྡིག་པ་ཅོས་མཁན་བོ་མ་བཤགས་ག་ཤི་པ་ཡིན་ན་ནི་སྡུག་བསྔལ་དེ་ནི་མ་ཆད་མེད་མྱོང་དགོས་ཤ་ཞིག་ནོག། དག་ས་ཚེར་མེད་ཙེ་བིག་ཅིག་ཟུགས་པ་ཡིན་ན་ཙམ་ཞིག་ཟུག་མི་ཡོང་རག། སེན་མོ་དེ་སྐོར་ཞིག་ཙེ་བིག་ཅིག་ན་དེ་ནི་བ་རུ་རྡོ་ཙོགས་ཤིག་དེ་ནི་ཙ་ག་ཙེ་གིག་སོང་པ་ཡིན་ན་ཙམ་ཞིག་ཟུག་མི་ཡོང་རག། དེ་ནི་ངན་སོང་གི་སྡུག་བསྔལ་ཟེར་མཁན་བོ་དེ་ནི་ང་དང་བདེན་པའི་རང་དེ་ནི་བསམ་ན་ཡང་དེ་ནི་བསམ་ཡུལ་ལས་འདས་པ་ཟེར་ནོག་པ། བསམ་མི་ཤེས་ཤེས་དེ་རིང་ང་དེའི་དེ་ནི་སྡུག་བསྔལ་སང་དེ་ནི་བརྒྱ་ལྡབ་སྟོང་ལྡབ་པའི་དེ་ནི་སྡུག་བསྔལ་ཆེ་ཡོད་ཞུས་ཏེ་ནོག་ང་ལ། དེ་ནི་སྡིག་པ་ནི་ང་དང་མང་པོས་ཅོས་ཏེ་སྡིག་པ་ཁྱེར་མ་བཤགས་ག་ཤི་སོང་པ་ཡིན་ན་ཞུས་ཏེ་ནོག། བདག་ནི་སྡིག་པ་མ་བྱང་བར་ཞུ་མཉམ་པོ་ཧ་ལ་ཕྱག་དཔེ་ཁོ་རའི་ནང་ལོགས་ག། བདག་ཟེར་བོ་ང་། དེ་ནི་ངས་སྡིག་པ་མ་བྱང་བར་ཟེར་ན་སྡིག་པ་ཅོ་མཁན་བོ་མ་བཤགས་ག། དེ་ནི་ང་ལ་ཤི་སོང་པ་ཡིན་ན་ཟེར་ན་སྔོན་དུ་གོམས་པར་གྱུར་དུ་མཆི་ཞུ་ག་ལ། སྡིག་པ་མ་བཤགས་ག་ང་ལ་གོམས་པར་ཟེར་ན་ཤི་ཆ་ལ་ཟེར་ནོག་ཧ་ལ། ཨ་ནི་ཤི་སོང་པ་ཡིན་ན་ཧ་ལ། གྱུར་དུ་མཆི་ཟེར་ན་ཤི་སེ་དམྱལ་བའི་ནང་སོང་པ་ཡིན་ན་ཞུས་ཏེ་ནོག་ཧ་ལ། སྡིག་པ་ཆེན་མོ་བསགས། དེ་ནི་སྡིག་པ་ཆེན་མོ་བསགས་པ་ཟེར་ནི་སྡིག་པའི་འབྲས་བུ་ལས་རྒྱལ་ལེགས་ནི་ཡོང་ཆ་མ་ནོག། ངན་སོང་ཆ་ཆ་ཡིན་ནོག། དེ་ནི་ངན་སོང་སོང་པ་ཡིན་ན་ནི་ཞུས་ཏེ་ནོག་ཧ་ལ། དེ་ནི་ཇི་ལྟར་དེ་ལས་ངེས་ཐར་པའི་ཟེར། ད་ངན་སོང་ང་སྡིག་པ་མ་བཤགས་ན་ཤི། ཤི་ན་དེ་ནི་དམྱལ་བའི་ནང་སོང་པ་ཡིན་ན་དེ་ཀ་ནི་དེ་ནི་ཐར་ཤ་ཟེར་ཐབས་ལམ་པོ་ཀ་ཟུག་ཙ་ལེ་ཞུས་ཏེ་ནོག། ཇི་ལྟར་དེ་ལས་ངེས་ཐར་པར་ཞུ་བ་ལ། ད་བདེན་པའི་རང་དེ་ནི་དམྱལ་བའི་ནང་སྐྱེས་ཚར་བའི་མཇུག་གུ་ལ་དེ་ནི་དམྱལ་བའི་ནང་དེ་ནི་བཤགས་སྡོམ་ཅོ་ཆ་ཞིག་ཁོ་རང་ཡོང་ཆ་མེད་ཀྱག། ད་འབྲས་བུ་མྱོང་ཆ་ནོག་ཧ་ལ། སྡུག་བསྔལ་ཀ་ཟུག་ཞིག་ཡིན་པ་ཡིན་ན་དེ་ཚང་མ་མྱོང་ཆ་ནོག། དོན་ཡང་རྒྱུན་མ་ཆད་པ་དེ་ཡང་སྐྱེ་བ་མང་པོ་བསྐལ་པ་མང་པོའི་རིང་ང་དེ་ནི་སྡུག་བསྔལ་བོ་མྱོང་དགོས་པ་ཡིན་ན་ནི་དེ་ནི་བཟོད་ཐུབ་ཆ་ཅན་ཅིག་མ་ནོག་པ། དག་ས་ང་དང་ཚེར་མའི་སྡུག་བསྔལ་ཅིག་དེ་ནི་ཚེར་མ་ཟུག་པའི་སྡུག་བསྔལ་ཅིག་མྱོང་མ་ཐུབ་ན་གཞན་པ་ལ་ཀ་ནས་མྱོང་ངེ། དོ་དང་པོར་དང་མི་གཅིག་གིས་དེ་ནི་ཁ་ངན་ཚིག་ངན་ཅིག་ཟེར་བ་ཡིན་ན་ལྟོ་ལ་ཙམ་ཞིག་སྡུག་བསྔལ་ཡོང་རག། དེ་ནི་ལུས་ལ་ཅང་གནོད་པ་མེད་ཀྱག། སི་རི་པ་ངོ་ཆོག་པོ་ནས་དེ་ནི་ཁ་ནས་ཟེར་ཤ་ཅིག་པོ་ནོག། ཐུག་ནི་ཐུག་བ་མ་ནོག། ལྟོ་ལ་སྡུག་བསྔལ་ཅིག་ཡོང་ཡོད་པ་ཡིན་ན་དེ་ནི་དམྱལ་བའི་སྡུག་བསྔལ་བོ་དེ་ནི་ང་དང་བཤད་མི་ཤེས་ཅན་དེ་དེ་ནི་བཟོད་གླགས་མེད་པ་ཞིག་ནོག་པ། དེ་ནི་ལྟོ་ཁྱེར་རེ་དེ་ནི་དེ་ཀ་ནི་མ་ཐར་ཆ་དཀགས་པ་ཡིན་ནོག། ལྟོ་སོང་པ་ཟེར་ནས་བདེན་པའི་རང་ད་མྱུར་བའི་ཚུལ་གྱིས་བསྐྱབ་ཏུ་གསོལ་ཟེར་རེ་དེ་རེ་འགྱོད་པ་འགྱོད་པ་དེ་རེ་ང་སྡིག་པ་ལས་བཤགས་ཅེས་ངས་སྡིག་པ་ཅོ་མཁན་པོ་འགྱོད་པ་རག། ད་འི་སྡིག་པ་བཤགས་ཅེས་པོ་ཁྱེར་རེ་སྡིག་པ་ཅོ་མཁན་པོ་ལ་ང་དེ་ནི་འགྱོད་པ་འགྱོད་པ་དེ་ནི་ཐར་ཤ་ཟེར་དེ་ནི་ཐབས་ལམ་ཅིག་གསོལ་ཟེར་རེ་དེ་ནི་གསོལ་བ་བཏབ་མཁན་ཙོགས་ཤིག་འདུག་ག་ལ། ད་མི་ཡང་མཁས་པ་མང་པོས་དེ་ནི་ཡུལ་ཅི་ནོག་ཞུས་པ་ཡིན་ན་རྟེན་གྱི་སྟོབས་ནོག་ཞུས་ཏེ་ནོག་ག་ལ། ད་རྟེན་གྱི་སྟོབས་པོ་ཞུ་ན་འགྲིག་འགྲིག་ཀྱག། དེ་ཡིན་ན་ཡང་ཅི་ནོག་ཞུ་མཉམ་པོ་ཡུལ་ལ་ནི་དག་ས་ང་དང་རྣམ་པར་སུན་འབྱིན་པའི་སྟོབས་ཞུ་དགོས་ས་ནོག་ག་ལ། ཅི་ཞུས་པ་ཡིན་ན་དེ་ནི་ང་དང་དུག་ཆེན་ཁོང་དུ་སོང་མཁན་ཙོགས་ལ་དུག་ཆེན་དེ་ནི་ང་དང་ད་ཁོང་དུ་སོང་པ་ཡིན་ན་ནི་དེ་ནི་མ་ཤི་ཡ་དེ་ནི་ང་དང་ཐབས་ལམ་ཙོགས་ཤིག་མེད་ཀྱག་པ། ད་འགྱོད་པ་མ་དྲག་པོ་ཡོང་ནོག་པ། དེ་ན་ཙོགས་དེ་ནི་སྡིག་པ་མ་ཆེན་མོ་ཅོས། དེ་ནི་སྡིག་པ་ཅོས་ཏེ་དེ་ནི་མ་བཤགས་ག་ཤི་སོང་པ་ཡིན་ན་དཔེ་དེ་ནི་ང་དང་ད་ནག་པོ་ཁོ་རེ་ནག་པོ་ཁོ་རང་དེ་ནི་ང་དང་ཅི་ནོག་ཞུས་པ་ཡིན་ན་བསགས་ཆ་མཁན་ཙོགས་ཤིག། ཡང་ན་དེ་ནི་ད་སྡིག་པ་མ་བཤགས་ག་དེ་ནི་ང་ལ་ཤི་སོང་པ་ཡིན་ན་ནི་དེ་ནི་མ་སྡུག་བསྔལ་ཚད་མེད་པ་ཞིག་མྱོང་དགོས་ཤ་རག་བསམ་སེ་དེ་ནི་འགྱོད་པ་དྲག་པོ་སྐྱེས་ཏེ་ནོག་ག་ལ། ལྟོ་སོང་པ་ཟེར་ནི་གཙོ་བོ་འགྱོད་པ་དྲག་པོ་སྐྱེས་པ་ཟེར་ནི་ཨ་ནི་རྣམ་པར་སུན་འབྱིན་པའི་སྟོབས་ན་སོང་ཟེར་ནོག་ཡ་ལེ། ད་དེ་སྟིང་མོ་ནི་དེ་ནི་ང་དང་ཤོ་ལོ་ཀ་69པ་ཞུས་པ་ཡིན་ན། ཡིད་བརྟན་མི་རུང་འཆི་བདག་འདི། བྱས་དང་མ་བྱས་མི་འདོད་པས། ན་དང་མི་ན་ཀུན་གྱིས་ཀྱང་། གློ་བུར་ཚེ་ལ་ཡིད་མི་རྟོན། ཟེར་ཏེ་ནི་མ་ཚིག་ལྡེ་མིག་ཙོགས་ཤིག་ཟེར་ན་འདྲ། འཇིགས་སྣང་ཟེར་ན་འདྲ། ཏེ་ནི་རྩ་ཆེ་མིག་གསུངས་འདུག་ག་ལ། ཡོད་ཅི་གསུང་ང་ཟེར་ཏེ་ནོག་ཟེར་ཉམ་པོ་ཚིག་ལྟག་མའི་ཀ་ཅི་ཞུས་ཀྱག་ཞུ་ཉམ་པོ་ཏེ་ནི་ང་དང་སྡིག་པ་མང་པོ་ཅོས། ཏེ་ནི་སྡིག་པ་མ་ཅོ་སྡིག་པ་མ་བཤགས་ག་ཏེ་ཟུག་ག་ཏེ་ནི་ཤི་མ་ནོག་བསམ་ན་ཟེར་ནོག་ཧ་ལ། དོ་བསམ་ཆ་མེད་ཀྱག་ཞུས་ཏེ་ནོག་ཧ་ལ། སྡིག་པ་མ་བཤགས་ག་ཤི་སྲིད་པ་ནོག། ཨ་ནི་ཤི་ལ་ནི་ཉེ་རི་ཏེ་ནི་སྡིག་པ་བཤགས་སོ་མ་བཤགས་ག་ཏེ་ནི་ལྟ་ཆ་ཞིག་ཅང་མེད་དེ་ནོག་ཟེར་མཁན་པོ་ད་ཞུ་ཆ་ནོག་ཧ་ལ། དོ་ཕྱག་དཔེ་ནེ་གཟིགས་སང་། ཡིད་བརྟན་མི་རུང་འཆི་བདག་འདི་ཟེར་ནོག་ཧ་ལ། ཏེ་ནི་ང་དང་ནི་ནམ་ཤི་པ་ཏ་མེད་ཀྱག་ཞུས་ཏེ་ནོག། ཡིད་བརྟན་མི་རུང་ཟེར་ཉམ་པོ་ཧ་ལ། ཏེ་ནི་ཤི་ཟེར་མཁན་པོ་སུ་ཅིག་གི་ཏེ་ནི་ང་དང་སྤང་ཕུད་ཐུབ་པ་མ་ནོག། གེ་རན་ཊི་བཏང་ཐུབ་པ་མ་ནོག། ཏེ་ནི་ཤི་ཅེས་པོ་ཏེ་ནི་སུ་ལེབ་པ་ཏ་མེད་ཀྱག། ལོ་ཆེ་ཆུང་དང་སྟོབས་ཆེ་ཆུང་དང་ལུས་བཟང་ངན་དང་ཨ་ནི་ཁ་ཆེ་དབང་ཐང་ཡོད་མེད་དང་ཏེ་ཟུག་པ་ཅང་ལྟ་མ་ནོག། ཏེ་ནི་ཤི་ཟེར་མཁན་པོ་ནམ་ཡོང་ངེ་སུ་ཅིག་ཧ་གོ་ཐུབ་པ་མ་ནོག། སྤྱིར་བཏང་ནི་ཡིད་བརྟན་མི་རུང་འཆི་བདག་འདི་ཞུ་ཉམ་པོ་བདེན་པའི་རང་ཡིན་ན་ཡིན་ནོག་པ། འཆི་བདག་ཡོང་ཅེས་པོ་ལིན་ཏེ་ནི་ང་དང་གཏན་འབེབས་ཅང་མེད་ཀྱག། ནམ་ཡོང་ངེ་ནམ་མ་ཡོང་སུ་ཅིག་ཟེར་ཐུབ་པ་མ་ནོག། དོ་སོང་པ་ཟེར་ནི་བྱས་དང་མ་བྱས་མི་འདོད་པས་ཟེར་མཁན་པོ་ཅི་ཞུས་ཏེ་ནོག་ཞུ་ཉམ་པོ། ཏེ་ནི་འཆི་བདག་ཡོང་བ་ལ་ཤི་ཅེས་པོ་ཡོང་བ་ལ་ནི་ཉེ་རང་སྡིག་པ་བཤགས་སྡོམ་ཅོས་སོ་མ་ཅོས་སོ་ཏེ་ནི་ལྟ་མ་ནོག་འདུག་ག་མ་ནོག། ད་ཉེ་རང་སྡིག་པ་བཤགས་མ་ཚར་ཤོག་སོག་ཟེར་རེ་ཨ་ནི་ཤི་ཅེས་པོ་མ་ཡོང་འདུག་ག་མ་ནོག། ཉེ་རང་སྡིག་པ་ཏེ་ནི་བཤགས་ཚར་སོག་ཟེར་རེ་ཤི་ཅེས་པོ་ཡོང་ཅེས་ཤེས་ཅང་མེད་ཀྱག། སུ་ཅིག་གི་ཏེ་ནི་ཟེར་ཤེས་ས་མ་ནོག་ཞུས་ཏེ་ནོག། བྱས་དང་མ་བྱས་མི་འདོད་པས། ཏེ་ན་ཙོགས་ཏེ་ནི་ཤི་ཅེས་པོ་ཡོང་བ་ལ་ནི་ད་ཉེ་རང་ཏེ་ནི་ང་ལ་ཟུར་མོ་ཡོང་བཅུག་སེ་ཏེ་ནི་ཤི་ཅོ་ཅེས་ཡོང་ཅེས་ས་ཅང་མེད་དེ་ནོག་ཞུས་ཏེ་ནོག་ཧ་ལ། ཨ་ནི་འཆི་བདག་པོ་ཡོང་བ་ལ་ནི་ད་ཁོ་ཟུར་མོ་ཡོང་ཚར་སོ་ད་ཁོ་ཤི་བཅུག་ཟེར་རེ་དོ་ཏེ་ནི་ལྟ་མ་ནོག་ཞུ་ཅེས་པོ་ལ་ན་དང་མི་ན་ཀུན་གྱིས་ཀྱང་ཞུས་ཏེ་ནོག། དོ་ཅོས་པ་ཡིན་ན་ཤི་ཅེས་ཡོང་བ་ལ་ནི་ཉེ་རང་སྡིག་པ་བཤགས་ཚར་སོ་ག་མ་ཚར་སོ་ག་ལྟ་མ་ནོག། ཉེ་རང་ང་ཟུར་མོ་འདུག་ག་མི་འདུག་ག་ལྟ་མ་ནོག། ཏེ་ནི་ཟུར་མོ་མེད་ན་ཡང་ཤི་ཅེས་ཡོད་ཀྱག། ཟུར་མོ་ཡོད་ན་ཡང་མ་ཤི་ལུས་ཤེས་ཡོད་ཀྱག་ཟེར་ནོག། དོ་སོང་པ་ཟེར་ནི་གློ་བུར་ཚེ་ལ་ཡིད་མི་རྟོན་གསུང་ང་ཟེར་ཏེ་ནོག་པ། ཏེ་ནི་དག་ས་ང་ཏི་ཚེ་བོ་ཁྱེར་རེ་གློ་བུར་བ་ཙོགས་ཤིག་ནོག་ཞུས་ཏེ་ནོག་ཧ་ལ། གློ་བུར་བ་ཟེར་ན་གནས་སྐབས་ཙོགས་ཤིག་ནོག་མ་གཏོགས་ཏེ་ནི་ཡུལ་ལ་ཅང་ཏེ་ནི་ང་དང་ཡུན་རིང་པོའི་བར་དུ་འདུག་ག་ནོག། ལོ་100ཚུགས་པ་འདུག་ག་ནོག། ཏེ་ནི་ང་དང་དག་ས་སྤང་མང་པོ་ཅིག་གི་འགྲིག་ག་ནོག་ཧ་ལ། ཏེ་ནི་ངའི་ལོ་10ཚུགས་པ་འདུག་ཅོ། 10ནེ་ཏེ་ནི་20ཚུགས་པ་འདུག་ཅོ། 20ནེ་ངའི་40ཚུགས་པ་འདུག་ཅོ། 40ནེ་ཏེ་ནི་ངའི་60ཚུགས་པ་འདུག་ཅོ། ཏེ་ནི་60ནེ་ཕར་ལ་ངའི་ཟུག་ཅིག་ཅོ། ཏེ་ནི་ངའི་གཞི་ནེ་ཆོས་ཤིག་ཅོ་བསམ་པའི་ཏེ་ཟུག་ཅིག་ཅང་ལྟ་མ་ནོག། དོ་སོང་པ་ཟེར་ནི་བདེན་པའི་རང་ནོག་པ། ད་ང་དང་ནང་པ་སངས་རྒྱས་པའི་ཆོས་ཟེར་མཁན་པོ་ཙམ་ཞིག་གི་ཏེ་ནི་ང་དང་འགྱོད་པ་ཅོ་ན་རྒྱལ་ལ་ནོག་པ། ད་ཏེ་ནི་ང་དང་ཚེས་བཟང་དུས་བཟང་འདི་སྤྱི་ལོ་འདི་བསྟན་འདུག་པ་ཡིན་ན་ནི་ཏེ་ནི་ནམ་ཤི་པ་ཏ་ཁོ་རང་མེད་ཀྱག་ཧ་ལ། དོ་སོང་པ་ཟེར་ནི་ཏེ་ནི་ཆོས་ཟེར་མཁན་པོ་ཏེ་ནི་ནམ་ཅོ་ན་ཁྱབ་པ་མེད་ཀྱག། དོ་དག་ས་མྱུར་བ་ཉིད་དུ་ཏེ་ནི་ང་དང་ཅོ་དགོས་ཤེས་པོ་ཁག་ཆེན་མོ་སོང་ཟེར་ནོག་ཧ་ལ། སྡིག་པའི་བཤགས་པ་ཡིན་ན་བཤགས་སྡོམ་པོ་དག་ས་རང་ཏེ་ནི་སྡིག་པ་བཤགས་སྡོམ་ཅོ་དགོས་ཤེས་པོ་ཁག་ཆེན་མོ་སོང་ཟེར་ནོག་མ་གཏོགས། ཏེ་ནི་ད་ཏེ་ནི་སྡིག་པ་བཤགས་ལ་ཏེ་ནི་ག་རེ་དུས་ཚོད་ཅིག་རྒྱལ་ལ་མི་འདུག། ཨ་ནི་ད་ང་རྟིང་མ་ཏེ་ནི་ལོ་80་90ལེབས་སེ་ཏེ་ནི་ང་དང་བཤགས་ག་ཟེར་རེ་དོ་ཏེ་ནི་ང་དང་ཅང་གང་ད་སྤེ་ར་བོ་ཏེ་ནི་ཅི་ནོག་ཞུ་ཉམ་པོ་ཆ་ཞིག་མེད་མཁན་ཙོགས་ཤིག་ནོག་པ། ནམ་ཤི་པ་ཏ་མེད་ཀྱག་བདེན་པའི་རང་ནོག། ཏེ་ནི་གློ་བུར་ཚེ་ལ་ཡིད་མི་རྟོན་ཞུ་ཉམ་པོ། ཏེ་ནི་ནམ་ཤི་པ་ཏ་མེད་པ་ཟེར་ནི་ཏེ་ནི་ང་དང་གྲ་སྒྲིག་ཚང་མ་སྔན་ལ་ཅོ་དགོས་ཤེས་པོ་ཁག་ཆེན་མོ་ནོག་པ། ཏེ་ནི་ཐོ་རས་ཤི་ན་ཡང་ཏེ་ནི་སོ་སོའི་སེམས་ན་འགྱོད་པ་མེད་མཁན་ཅིག་ད་ཤི་ན་ཤི་གོ་ཆོད་པ་ཡིན་གོ། ཧ་ལ་ང་རང་ད་དྲན་ཚོད་བག་ཚོད་ལ་ནི་སྡིག་པའི་ཆོས་མེད་མ་ཅོས་པ་ཡིན། ཅོ་ཅེས་པོ་ཡང་ཏེ་ནི་དགེ་བ་མང་པོའི་ཆོས་པ་ཡིན་ཟེར། རང་གི་དགེ་བ་ཅོ་ཅེས་ཡི་རང་སྐྱེ་ཅེས། སྡིག་པ་ཏེ་ནི་མ་ཅོས་པོ་ལ་ཏེ་རུང་ཡི་རང་སྐྱེ་ཅེས་ཏེ་ཟུག་ཅིག་ཏེ་ནི་ཅོས་ཏེ་ཤི་པ་ཡིན་ན་ནི་ཏེ་ནི་མི་ལུས་ཐོབ་ན་ཐོབ་གོ་ཆོད་མཁན་ཙོགས་ཤིག་ཟེར་ནོག་ཧ་ལ།